ມອຍສຸງຄ່ະ ມອຍສຸງ ພີ່ໆນ້ອງໆ ຜູ້ປັນແຮງຂ່າວສາຍໝໍຂອມກົກກອກຄ່ະ. ມື້ນີ້ກໍເປັນວັນທີ 2 ເດືອນທັນວາ 5 ປີ 2025 ໃນຕອນລາຍການເຮົາຄ່ະ ຕອນນີ້ດຽວເນາະ ພີ່ນ້ອງຄ່ະ ມາຮັບຊົມດ້ວຍຂ່າວງາວກ່ຽວກັບເລື່ອງທີ່ສະພາວະໃນຄ່ະ ລອຍໄຟໃນຄ່ະເນາະ ນອນຫຼັບນອນຫຼີມາຄາວຕັ້ງຫຶງ 25,000 ປີ ມື້ຫຼຽວໃນມີຕື່ຕັ້ງຕິເຕ ຕື່ນວ່າຈັ່ງໃດຄ່ະ. ເມື່ອວັນທີ 1 ເດືອນທັນວາ 5 ປີ 2025 ໃນຄ່ະ ຢູ່ທີ່ຫ້ອງການຂ່າວນອກເມືອງ ໄດ້ອອກມາປືນເຜົາລາດວ່າ ຈ້ອມໜັງຜູ້ຄົ້ນຄວ້າ ແລະ ພຽນເຂົາຄົ້ນຄວ້າພົບທົບຫັນວ່າ ລອຍໄຟຫຼວງອັນມີຊື່ວ່າ ໂອໂຕໂຣນໂຄ ອັນມີໄວ້ຢູ່ທີ່ໃນເມືອງໂບລີເວຍໃນຄ່ະ ອັນນອນຫຼັບນອນຫຼີມາຄາວຕັ້ງຫຶງ 25,000 ປີນັ້ນຄ່ະ. ກ້ວຍກະວ່າລອຍໄຟອັນໃດແດ່ກໍຍັງຕຶກເຂົາຈື່ວ່າເປັນລອຍໄຟຊອມບີ້ຢູ່ຄ່ະ ມີຕື່ຕັ້ງຕິເຕ ຈາງພົງແຕກໄຫຼກູເມີຈັ່ງໃດຄ່ະອອ. ຍ້ອນເປີສັງໄລວ່ານັ້ນໃນ ຕັ້ງຝ່າຍຜູ້ຄົ້ນຄວ້າເຂົາໃນແດ່ກໍພົບທົບຫັນສາຍງາຍເງົາລາຍ ລອງແປກເປິງທີ່ອັນເກີດຂຶ້ນທີ່ລອຍໄຟຫ້ວຍໃນ ເໝືອນຈັ່ງໜັງວ່າແຜ່ນດິນໄຫວຫ້າ ລອງປ່ອຍກາສອອກມາຫ້າ ໄຫຼເຈີໃນເຮັດໃຫ້ເຮົາກຳນັ້ນແລ ມັນກໍຫັນໄດ້ວ່າລອຍໄຟໃນມັນເຕຈັ່ງເກີດຂຶ້ນເໝືອນໜັງລອຍໄຟແຕກແທງເຮັດໃຫ້ຄ່ະນາ. ຕັ້ງຝ່າຍຜູ້ຄົ້ນຄວ້າ ແລະ ພຽນທີ່ເມືອງແຂວ່າເມືອງອັງກິດ ເມືອງອາເມລິກາເຂົາໃນກໍໄລ່ອ່ອນກັນ ແລະ ພຽນໂຫຍ່ອຍຢ້ຳກ່ຽວກັບເລື່ອງລອຍໄຟອັນໃນຢູ່ວ່າເຮັດຈັ່ງໃດຄ່ະອອ. ເພາະວ່າເຮົາຂ້າມມາດ້ວຍພົງຍາມມື້ຫຼຽວໃນ ໃນໂລກລຸ່ມຟ້າຫຼວງໃນກໍລອງປ່ຽນໄປຫຼາກຫຼາຍ ສະພາວະສິ່ງແວດລ້ອມກໍເຕີມີລອງຫຼາກຫຼາຍມາຈັ່ງໃດຄ່ະເນາະ. ຈັ່ງໜັງເຮົາຄ່ະໄດ້ຫັນຄ່ະເນາະ ເໝືອນໜັງລອຍນ້ຳແຂງໃນກໍເຈີມມາ ເຈີມມາ ເພາະລອຍນ້ຳແຂງ ເຈີມນ້ຳປາງຫຼາຍ ນ້ຳໃນນ້ຳປາງຫຼາຍກໍເຕີຂຶ້ນມາເນາະ. ເໝືອນໜັງລອຍໄຟກໍບາງທີກໍແຕກແລ້ວ ບາງທີກໍມີຕື່ຕັ້ງເຕແຕກ ແລະ ຈັ່ງໃດ ແລະ ຫັນຂ່າວງາວຈັ່ງໃດມາຄືໃຫຍ່ເຮັດໃຫ້ຄ່ະ. ຕັ້ງຝ່າຍຜູ້ຄົ້ນຄວ້າ ແລະ ພຽນເຂົາໄດ້ກໍລາດວ່າ ລອຍໄຟຫ້ວຍໃນໃນ ມັນເຕຈັ່ງແຕກເມື່ອໃດວັນໃດໃດກໍອຳໄປຮູ້ແດດຕໍ່ນັ້ນຄ່ະນະເນາະ. ໜັງຫືເຕຈັ່ງຫາລາຍຕັ້ງແກດກັງມັນວ່າສັງວ່າຈັ່ງໃດໃນ ຜູ້ມີປຸນພອນເຂົາໃນກໍເຕປັກຕາດ້ວຍໜັງຄຶດຈຳ ແຮວກໍຫາລາຍຕັ້ງແກ່ມັນກວ່າຢູ່ ລາຍແກ່ວ່າລາຍເຮກັງວ່າສັງວ່າຈັ່ງໃດ ໜັງຫືເຕຈັ່ງມີລອງຕຸ້ມຢອນເອທີ່ສຸດນັ້ນ ເຮັດໃຫ້ຄ່ະອອ. ຂໍ້ມູນໃນກໍຄ່ະໄດ້ປີມາທີ່ຫ້ອງການຂ່າວສົດອອກໄວ້ໃນຄ່ະ. ເພາະວ່າເຮົາຂ້າມມາດ້ວຍຂ່າວງາວກ່ຽວກັບເລື່ອງລອຍໄຟເນາະ ມື້ຫຼຽວກໍໃກ້ໆໄດ້ຍິນຂ່າວງາວເນາະ ເມື່ອປົ້ນມາອຳພໍຫຶງສັງໃນກໍ ເຮົາຄ່ະໄດ້ຍິນຂ່າວລອຍໄຟຟູຈິ ອັນມີໄວ້ຢູ່ທີ່ເມືອງຈະປານ. ລອຍໄຟອັນນັ້ນກໍເປັນລອຍໄຟໃຫຍ່ ລອຍໄຟຫຼວງ ເປັນພື້ນທີ່ຊື່ສຽງໃຫຍ່ລືຫຼັງກວ້າງກວ່າແອວເຫຼຕັ້ງນຳຄ່ະເນາະ. ອັນນັ້ນກໍນອນຫຼັບມາຄາວຕັ້ງຫຶງຫຼາຍປາກປີເມືອງຍາວ ຈັ່ງໃດວ່າໃນ ມື້ຫຼຽວໃນຜູ້ລົງແລ່ນເຂົາກໍໝາຍໃຈວ່າ ມັນເຕຕື່ນມາຢູ່ ເພາະວ່າມັນຕື່ນມາໃນແດ່ກໍແນ່ນອນຄ່ະເນາະ. ຄົນບ້ານຄົນເມືອງອັນຢູ່ຮິມຮອມເຊິ່ງນັ້ນໃນກໍເຕຈັ່ງໄດ້ຮັບພອນຕຸ້ມຢອນ ເຕເຕວ່າລອຍໄຟຟູຈິໃນຊ້ຳມັນຢູ່ຮິມຈຳເມືອງຄ່ະເນາະ ເປັນເມືອງຫຼວງປ່າ ເຮັດໃຫ້ຄ່ະອອ. ອໍ ຄ່ະເນາະ ເງົາລາຍທີ່ເປັນຫືກໍຮອດສຶກໄປດ້ວຍກວ່າທ່ຽງຄ່ະ ພີ່ນ້ອງເຮົາ. ກຳໃນກໍໄດ້ຍ້ອນອ່ອນມາຖອມດ້ວຍຂ່າວງາວໂຫໃນອີກໜຶ່ງໃນຄ່ະ. ຂ່າວງາວໂຫໃນແດ່ກໍເປັນເປິງເປັນທີ່ເວງມັນໝໍ້ຄ່ະເນາະ ປາງຕຶກເປັນຮາວແຮງແລຍະເອົາໝາກໄຟໄໝ້ປ່ອຍປ້າເສຍກໍໄຟໄໝ້ເວງກວ່າເຮັດຈັ່ງໃດ. ປາງຕຶກທີ່ເວງມັນໝໍ້ຄ່ະເນາະ ຕຶກຮາວແຮງເສຍກໍຝ່າຍຂອງສີເຊິກມານເຂົານັ້ນ ເອົາເຮືອບິນມາປ່ອຍໝາກໄຟໄໝ້ຕົກໃສ່ທີ່ໃນເວງມັນໝໍ້ ແລໄຟໄໝ້ໃນເວງລຸຫຼຽວ ເປັນເຜົາກວ່າຕັ້ງນຳຕັ້ງຫຼາຍວ່າຈັ່ງໃດ. ປາງຕຶກຊິມເວງມັນໝໍ້ໃນເຕຈະເມີເດືອນທັນວາ 12 ປີ 2024 ນັ້ນມາ ຄາວຍາມຈຳ 5 ເດືອນຍາວເສຍກໍ ປາງຕຶກກໍຮາວແຮງມາເຫຼືອເສເກົ່າຄ່ະ. ໃນເວງມັນໝໍ້ຫຼາຍໆທີ່ໃນກໍໄຟໄໝ້ເປັນເຜົາກວ່າຕັ້ງນຳຕັ້ງຫຼາຍ ຍ້ອນເພາະວ່າເຊິກມານເຂົາເອົາເຮືອບິນ ແລະ ເຄື່ອງໂດຣນເຈົ້າໃນມາປ່ອຍໝາກໄຟໄໝ້ຕົກໃສ່ ແລະ ໄຟຈັ່ງໄຫຼໄໝ້ລຸຫຼຽວເປັນເຜົາກວ່າຕັ້ງນຳຕັ້ງຫຼາຍ. ເມື່ອວັນທີ 29 ເດືອນທັນວາ 4 ປີ 2025 ນັ້ນກໍ ເຊິ່ງມານເອົາເຮືອບິນມາປ່ອຍໝາກຕົກໃສ່ກາດຫຼວງສີລີຢະຕະນາ ເວງມັນໝໍ້ ແລະ ໄຟໄໝ້ລາມເປັນເຜົາກວ່າແປດ ອຳໄຄກຶດສັງຍາວວ່າໃນ. ຄົນເມືອງເວງມັນໝໍ້ອັນປາຍເພມານັ້ນກໍລາດວ່າ ຝ່າຍປຸ້ນຝ່າຍໃນຢື້ກັນເສຍກໍ ໄຟໄຫຼໄໝ້ກໍມີກຳນຳແດ່ກໍເຕເປັນຍ້ອນເພາະວ່າເຮືອບິນ ແລະ ເຄື່ອງໂດຣນເຊິກມານມາປ່ອຍໝາກໄຟໄໝ້ນັ້ນຄ່ະອອ. ເຂົາປ່ອຍຕົກນຳໜັກຄ່ະ ກາດຫຼວງສີລີຢະຕະນາກໍໄຟໄໝ້ອຳໄຄກຶດເຫຼືອສັງຍາວວ່າໃນຄ່ະ. ເຫຼືອເສນັ້ນຄ່ະ ເຮືອນເຢຄົນເມືອງເວງມັນໝໍ້ໃນກໍລຸຫຼຽວ ຍ້ອນເພາະວ່າປາງຕຶກເສກຳປານຳແດ່ກໍ ເພາະວ່າຕັບ ປາງເຊົາ ຊຶກມານເຂົາຖອຍທັບເຂົ້າກວ່າໃນ ເຂົາເຕຈຸດເຜົາແປດເຮືອນເຢໃນປອກຈອມເຈີນັ້ນ ເຮັດໃຫ້ວ່າໃນວຽງມານໝໍໃນ ທັບຊຶກຂາງ KIA ໂຮມຕັ້ງທັບ KN ເອົາ ຍ້ອນນຳຄ່ະ ໂຮມຕັ້ງທັບ KPDF ເຂົາເສຍກໍຕຶກຕໍ່ທັບປາງເຊົາຂອງສີຊຶກມານອັນຕຶກກຶດໄວ້ ທັບກອງເຂົາອັນເປັນ ສຄຂ ໝາຍ 21 ຄະລະຍາ ໝາຍ 47 ເສ ເໝືອນເຊິ່ງໜັງ ທັບກອງກ້າກັບເຫຼັກໝາຍ 7006 ທັບກອງກ້າແຕ້ງ ທັບໝາກກອງຫຼົງໝາຍ 366 ແລະ ຕັ້ງເຄື່ອງເຮືອບິນມານໝໍ ເຈີນັ້ນແທ້ກໍເຂົາຕຶກຊິມໄລ່ໄວ້ເຍົາ ວ່າເຮັດຈັ່ງໃດຄ່ະ. ນີ້ກໍເປັນຂ່າວເງົາເງົາລາຍ ຕັ້ງປະຕອນວຽງມານໝໍ ວ່າຈັ່ງໃດເນາະ. ຂໍ້ມູນນີ້ກໍຂ້າໄດ້ປີມາທີ່ຫ້ອງການຂ່າວເງົາຫາງສຽງໃຕ້ ຕຽມຕາງໄວ້ ວ່າໃນຄ່ະ. ເອົາຄ່ະ ຍິນຊົມເໝນຳເຖິງພີ່ນ້ອງຄ່ະ ກູກໍທີ່ຮັບຖອມປັນແຮງຄ່ະເນາະ ຮັບຖອມເຍົາໄຂ່ປັນຕັ້ງຫັນເຖິງ ອຳນັ້ນກໍເພີ່ມແຖມຂໍ້ມູນໃນຕອນລາຍການປ່ອຍສຽງເຮົານີ້ກໍເພີ່ມແຖມມາໄດ້ຢູ່ ວ່າຈັ່ງໃດຄ່ະ. ໃນຕອນນີ້ຄ່ະ ເດຂະຍ້ອນອ່ອນເນາະ ພີ່ນ້ອງຄ່ະ ມາຖອມດ້ວຍຂ່າວເງົາລອງຂັນຄຳອີກໜຶ່ງເນາະ. ຄາວຕັ້ງ 2-3 ວັນນີ້ ເຮົາຄ່ະໄດ້ຫັນເລີຍວ່າຂັນຄຳຂຶ້ນລົງຂຶ້ນເນາະ ຂັນແລກເງິນກໍໄຫຼດ້ວຍຫຶງເຍົາເນາະ. ຂັນຄຳທີ່ໃນເມືອງເຮົາໄດ້ກໍຍິນວ່າ 70 ປາຍເຍົາ ເຮັດຈັ່ງໃດຄ່ະນະ. ຄຳໄທ ວ້າວ ຄຳໄທລົງແທງເຮົາ ພີ່ນ້ອງເຮົາຄ່ະ ຫຼາກຫຼາຍໄວ້ຄ່ະລະໃນ ເພາະວ່າເປັນຄຳແຕງຄ່ະນະ ເຮົາຄ່ະກວ່າຊື້ໃນ 1 ບາດໃນ ໄດ້ລະພັນຢູ່ 51,100 ບາດ ເພາະວ່າກວ່າຂາຍຊ້ຳໄດ້ຂາຍໄດ້ 51,000 ບາດ ເພາະວ່າເປັນຄຳຫາງເຄິ່ງເນາະ ເພາະວ່າກວ່າຂາຍໃນ 1 ບາດໄດ້ຂາຍໄດ້ 50,000 ປາຍ 88 ບາດ ເພາະວ່າກວ່າຊື້ຊ້ຳ 1 ບາດໃນ ໄດ້ລະພັນ 51,900 ບາດໃນຄ່ະ. ກໍໄດ້ລະລົງ ໄດ້ລະວ່າລົງກວ່າເປັນຫຼາຍເຮງຄ່ະເນາະ ເມື່ອປອກນັ້ນໃນຂຶ້ນເຖິງ 55,000 ລູກກ່ອນໃນຄ່ະເນາະ ເມື່ອຫຼຽວໄດ້ກໍເຖິງໄວ້ 51,900 ໃນຄ່ະ. ອັນນີ້ເປັນຂໍ້ມູນເມື່ອໃນກາງໃນໃນຄ່ະ. ອໍຄ່ະ ເພາະວ່າມາດ້ວຍເງົາລາຍປ້າຍໝາກມີເດກໍ ເມື່ອຫຼຽວມັນກໍແນ່ນອນຄ່ະເນາະ ຂຶ້ນໆລົງໆ ເຮັດຈັ່ງໃດຄ່ະ. ກ້ອຍກະວ່າມັນເຕລົງເຖິງໝອກກະຫືໃນນັ້ນເດກໍ ເຮົາຄ່ະກໍໄປດ້ວຍກວ່າຈັ່ງໃດຄ່ະນະ ເພາະວ່າມາຖອມດ້ວຍຕັ້ງຝ່າຍ ຜູ້ຮູ້ຂ່າວວ່າໄດ້ກໍແຫຼມບໍ່ລົງໜຶ່ງກະຫືໜັງເກົ່າ ເຮັດໃດຄ່ະ. ອໍຄ່ະ ຍິນຊົມນຳໆຄ່ະ ຍ້ອນໃຫ້ຢູ່ດີກິນຫວານໃນລອດເພກັນຄ່ະ ໝອຍສູງຄ່ະ.